ສະຫວັດດີພີ່ນ້ອງ FC ຜົມກະເສດພາເພີນ ມື້ນີ້ມາຍ່າງເລ່ນສວນປ່າພີ່ນ້ອງ ມາຫາເບິ່ງຫາມີເຫັດອອກ ແຕ່ວ່າຖ້າອອກກໍຄົງຈະບໍ່ທັນດອກ ຄົນຫາຫຼາຍ ກໍຖືຊະວ່າມາເຮັດຄລິບເຮັດຄອນເທັນໃຫ້ພີ່ນ້ອງໄດ້ເບິ່ງກໍແລ້ວກັນເນາະ. ນີ້ໂຊນນີ້ໂຊນທີ່ເພິ່ນປູກຢາງນາເດີພີ່ນ້ອງ ເປັນທີ່ສວນປ່າ ຢູ່ບໍ່ຫ່າງບ້ານຜົມປານໃດດອກ ປະມານສັກ 500 ເມັດ. ໂອ້ ໄມ້ອະລາງພີ່ນ້ອງ ແຕ່ວ່າໄມ້ອະລາງນີ້ ມັນເປັນໄມ້ທີ່ເກີດຂຶ້ນເອງເດີ ໄມ້ອະລາງເພິ່ນບໍ່ໄດ້ປູກດອກ. ນີ້ເປັນໂຊນນີ້ເພິ່ນປູກຢາງນາຊະສ່ວນຫຼາຍ. ນີ້ໄມ້ອະລາງທີ່ເຂົາເກີດຂຶ້ນເອງ ເຫັນບໍ່? ໄມ້ອະລາງນີ້ໃຫຍ່ໄວກວ່າໄມ້ຊະນິດໃດເລີຍ ເທົ່າທີ່ຜົມເຄີຍເຫັນມານີ້. ກິ່ງຂະແໜງກໍຫຼາຍພີ່ນ້ອງ ນີ້ຖ້າເຮົາປູກເດີ ນີ້ເຮົາສາມາດຕັດພວກກິ່ງແໜງນີ້ໄວ້ເຮັດຟືນໄດ້ນະ. ນີ້ ແຕ່ຢາງນານີ້ ມັນບໍ່ທ່າມັກດອກທີ່ປະມານນີ້ ໂຊນນີ້ມັນຄ່ອນຂ້າງສູງນະ ຄ່ອນຂ້າງແບບສູງຈັກໜ່ອຍ ເປັນທີ່ເຊີງ ບໍ່ຖືວ່າເປັນເຂົາ ເປັນໂຊນທີ່ວ່າເປັນດິນລູກລັງ. ຢາງນາເພິ່ນບໍ່ມັກແບບນີ້ ເພິ່ນຈະມັກແບບທີ່ເລາະທົ່ງ ໃກ້ໆຄອງຈັ່ງຊີ້ ມັນມັກແບບນັ້ນປູກນີ້. ເຫັນບໍ່ ໄມ້ອະລາງທີ່ເກີດຂຶ້ນເອງໃຫຍ່ ທຽບເທົ່າໄມ້ຢາງນານີ້ ພີ່ນ້ອງເບິ່ງ ຕ່າງກັນລັບຟ້າກັບດິນເລີຍ. ນ້ອຍໆຢູ່ເດ້ນີ້ ຄືເພິ່ນບໍ່ມັກນະ ເພິ່ນເກີດດີຢູ່ ແຕ່ວ່າເພິ່ນຈະບໍ່ໂຕໄວ. ມັນບໍ່ຄືໄມ້ອະລາງນີ້ພີ່ນ້ອງ ໄມ້ອະລາງມັນໃຫຍ່ນີ້ ນີ້ ອັນນີ້ຄືທີ່ມັນເກີດຂຶ້ນເອງນະ. ເຫັດກໍ ເຂົາວ່າເຫັດລະໂງກ ມັນຈະອອກນຳປ່າຢາງນາ ແຕ່ວ່າມັນຄືບໍ່ເຫັນມີລະບາດນີ້. ນີ້ໃບຢາງນາພີ່ນ້ອງ ເດີ ຖ້າເອົາເຊື້ອມາລາດນີ້ໜ້າຈະອອກຢູ່ເດ້ນີ້ ເຊື້ອເຫັດລະໂງກເອົາມາລາດ. ດຽວຜົມຈະທົດລອງເບິ່ງພີ່ນ້ອງ ຖ້າໄດ້ເຫັດລະໂງກມາ ເອົາມາລາດໄວ້ ແຕ່ວ່າຊິໄດ້ກິນຫຼືບໍ່ໄດ້ກິນກໍຊ່າງ ຜູ້ໃດຊິມາເກັບໄປກິນກໍຊ່າງ ຖືຊະວ່າເຮົາທົດລອງ. ໂອ້ ໄມ້ຫຍັງນີ້ ໂອ້ ໄມ້ບັກກອກພີ່ນ້ອງ ໄມ້ບັກກອກ. ນີ້ເພິ່ນປູກເປັນແຖວໄປນີ້ຫຍັງນະ. ດຽວຜົມຈະພາໄປເບິ່ງອີກໂຊນໜຶ່ງເດີ ເປັນໂຊນໄມ້ພະຍຸງ ໄມ້ປະດູ່ພີ່ນ້ອງ ດຽວໄປກັນເດີ. ນີ້ມາຮອດແລ້ວພີ່ນ້ອງ ເປັນໂຊນໄມ້ພະຍຸງ ໄມ້ປະດູ່ ແຕ່ວ່າສ່ວນຫຼາຍປະດູ່ຫຼາຍ ພະຍຸງຫຼາຍກວ່າພີ່ນ້ອງ. ນີ້ ຕົ້ນພະຍຸງເດີນີ້ ນີ້ ສ່ວນຕົ້ນນັ້ນນະ ດຳໆນະ ເປັນໄມ້ປະດູ່ ມີໄມ້ດູ່ຊະສ່ວນຫຼາຍນະ. ໄມ້ພະຍຸງພີ່ນ້ອງ ໄມ້ພະຍຸງສ່ວນຫຼາຍ ໄມ້ປະດູ່ສ່ວນໜ້ອຍນີ້ ນີ້ ໂອ້ ເກ້ຍນີ້ພີ່ນ້ອງ ກຳຍານ ເຄືອກຳຍານຫຼາຍໆ. ນີ້ໜ່ວຍກຳຍານນີ້ ໂອ້ ແຊບເດີພີ່ນ້ອງເດີ ໄປກິນປາແດກບອງ. ນີ້ໂຊນນີ້ ມີແຕ່ໄມ້ພະຍຸງກັບໄມ້ດູ່ ອາດຈະມີໄມ້ບັກຂ່າປະປົນນຳ ບັກຂ່າບ້ານເຮົາພີ່ນ້ອງນີ້ ບັກຂ່າໂມງ. ນີ້ຕົ້ນບັກຂ່າໂມງ ບັກຂ່າໂມງນີ້ຖືວ່າເປັນໄມ້ທີ່ໃຫຍ່ເລັວ ແຕ່ວ່າສູ້ໄມ້ອະລາງບໍ່ໄດ້ພໍຕົ້ນພີ່ນ້ອງ ເວົ້າພື້ນໃຫຍ່ນີ້. ໄມ້ອະລາງນີ້ປູກ 5 ປີນີ້ ຄັນປູກຫ່າງໆຈັກໜ່ອຍນະ ປູກຈັກ 5 ແມັດ 5 ແມັດຄູນ 5 ແມັດ ໂອ້ 15 ປີນີ້ ເລື່ອຍເຮັດກະດານພື້ນໄດ້ເລີຍ. ເນື້ອໄມ້ນີ້ຄ້າຍໆໄມ້ບັກຂ່າເດີ. ນີ້ໄມ້ບັກຂ່າໂມງນີ້ ເພິ່ນກໍປູກສັບກັນໄປເນາະ ແຕ່ວ່າສ່ວນຫຼາຍອາດຈະເປັນໄມ້ພະຍຸງຫຼາຍໆ. ນີ້ເປັນສວນປ່າພີ່ນ້ອງ ຜູ້ໃດຈະປູກປ່າກໍນີ້ເປັນແປງສາທິດ ແປງຕົວຢ່າງເດີພີ່ນ້ອງເດີ ສາມາດທີ່ຈະນຳໄປ ປູກໄດ້ ຢ່າປູກຢ່າງດຽວພີ່ນ້ອງ ຢ່າປູກຢ່າງດຽວ ປູກສັບກັນໄດ້ຫຼາຍຢ່າງ ກະປະມານ 2 ເມັດ ຄູນ 2 ເມັດກະໄດ້ ຖ້າເຮົາປູກເພື່ອລ້ອມນີ້ ເພື່ອລ້ອມ ເອົາຈັກເມັດ ເມັດຄູນເມັດເດີ ເອົາເມັດຄູນເມັດ ຖ້າລ້ອມໄວ້ນະ ພີ່ນ້ອງ ຖ້າປູກໄວ້ເຮັດໄມ້ລ້ອມນະ ປູກເມັດຄູນເມັດ ແລ້ວກະປະມານຈັກ 5 ປີ ທະຍອຍລ້ອມອອກມາເລີຍ ທະຍອຍລ້ອມອອກໃຫ້ມັນເຫຼືອສັກໄລຍະ ໃຫ້ມັນເຫຼືອສັກ 3 ເມັດ 3 ເມັດຊີ້ນະ ໄມ້ທີ່ເຮົາຈົ່ງໄວ້ມັນຈະໄດ້ໃຫຍ່ເດ້ ນີ້ ໄມ້ພະຍຸງນີ້ເນາະ ນີ້ເຫັນບໍ່ ລຳຕົ້ນນີ້ງາມ ນີ້ໄມ້ອາລາງ ປຽບທຽບເລີຍ ທີ່ມັນເກີດຢູ່ໝ່ອງໃດນີ້ ມັນຊິໃຫຍ່ ໃຫຍ່ເທີນໝູ່ເລີຍ ໃຫຍ່ທັບໝູ່ເລີຍ ນີ້ ໂອ້ ເຄືອໄມ້ນານາພັນພີ່ນ້ອງເອີຍ ຈັກມັນເຄືອຫຍັງບຸ ຈຳບໍ່ໄດ້ດອກ ບໍ່ຮູ້ຈັກຊື່ດອກ ໂອ້ຍ ເຫັດເນາະ ຊິອອກບໍ່ເນາະ ຢາກເຫັນເຫັດຈັກດອກນະ ພໍໄດ້ໃຫ້ FC ໄດ້ເບິ່ງ ໄດ້ຍິນເຂົາວ່າມັນອອກຢູ່ນະເຫັດ ແຕ່ວ່າມັນເຄີຍອອກໄປແລ້ວລະ ລຸ້ນໜຶ່ງຊຸດໜຶ່ງ ແຕ່ວ່າໂຊນໃກ້ບ້ານນີ້ພີ່ນ້ອງເອີຍ ບໍ່ທັນເຂົາດອກ ຖ້າອອກເຂົາຊິສ່ອງກາງຄືນ ຖ້າມາໄດ້ນີ້ກໍຖືວ່າຟຸກດວງດີເຕີບຢູ່ດອກ ສ່ວນຫຼາຍເຂົາສ່ອງເອົາ ນີ້ໃຫ້ພີ່ນ້ອງໄດ້ເບິ່ງກັນ ເປັນເຄືອນະ ບໍ່ເປັນຫຍັງ ເຮົາປູກປ່ານີ້ ວ່າມັນເປັນຕົວຊ່ອຍປັບດິນ ບໍ່ໃຫ້ດິນແຫ້ງ ນີ້ໂຊນນີ້ ເປັນໄມ້ພະຍຸງລ້ວນໆເລີຍພີ່ນ້ອງເດີ ນີ້ ກໍມີຕົ້ນນ້ອຍຕົ້ນໃຫຍ່ແດ່ນະພີ່ນ້ອງ ມີຢາງນາສັບເປັນບາງຕົ້ນນີ້ ຢາງນາ ໂອ້ຍ ຢາງນານີ້ບໍ່ມັກທີ່ເນີນອີ່ຫຼີເດີ ນີ້ ເຫັນບໍ່ພີ່ນ້ອງ ໄມ້ຢາງນານີ້ ຖ້າທີ່ເນີນທີ່ເຂົານີ້ມັນຈະເປັນປະມານນີ້ ເພິ່ນຈະແຫ້ງຕຸຍໃນທີ່ສຸດເລີຍ ນີ້ ແຕ່ຖາມວ່າປູກໄດ້ບໍ່ ກໍໄດ້ຢູ່ ນີ້ ສ່ວນຫຼາຍນີ້ ນີ້ ແຕ່ວ່າຖ້າປູກໃນເລາະຄອງນ້ຳ ເປັນທີ່ເລາະເຂດນາ ທົ່ງນານີ້ ມັນບໍ່ເປັນຫຍັງເດ້ ຕົ້ນມັນຈະນຽນ ນີ້ຫຼາຍປີແລ້ວເດ້ນີ້ 15 ຫຼື 15 ປີເດ້ພີ່ນ້ອງ ໄມ້ນີ້ ເທົ່າທີ່ຜົມຈຳໄດ້ນະ ເພາະວ່າຄົນໃນບ້ານລະເພິ່ນມາປູກ ເປັນງົບປະມານຂອງກົມປ່າໄມ້ເນາະ ເພິ່ນກໍຈ້າງພີ່ນ້ອງບ້ານເຮົາລະປູກໄປ ນີ້ເປັນຕົວຢ່າງ ຢາງນາບໍ່ຄວນປູກໃນທີ່ເນີນເຂົາ ມັນຈະບໍ່ໃຫຍ່ນີ້ ຖ້າມັນມັກ ໄມ້ປະດູ່ກັບໄມ້ພະຍຸງນີ້ມັກແຮງ ກັບໄມ້ອາລາງ ໄມ້ປະດູ່ໄມ້ຫຍັງໝູ່ນີ້ປູກໄດ້ເບິດເລີຍ ຍົກເວັ້ນໄມ້ຢາງນາ ແຕ່ເຮົາອາດຈະປູກໄດ້ແດ່ຢູ່ ແຕ່ຢ່າໄປປູກຫຼາຍ ປູກສັບໄປເລື້ອຍໆຊີ້ນະ ຢ່າໄປປູກເປັນໂຊນຂອງມັນຈັ່ງຊີ້ນະ ມັນຈະບໍ່ມີຕົວຊ່ອຍພະຍຸງ ໃຫ້ປູກໄມ້ອາລາງສັບໄປນຳ ໃຫ້ມັນພະຍຸງໄປ ເພາະໄມ້ອາລາງມັນເປັນໄມ້ທີ່ໃຫຍ່ໄວ ບາດນີ້ ຖ້າໄມ້ໃດຢູ່ໃກ້ໄມ້ອາລາງຊິໃຫຍ່ໄວ ດຽວມັນຍືດຕາມ ກໍປະມານນີ້ພີ່ນ້ອງເນາະ ສຳລັບຄລິບນີ້ຜົມປະເສດພາເພີນ ກໍຈະຂໍລົງຄລິບໄວ້ປະມານນີ້ນະພີ່ນ້ອງ ກໍພາພີ່ນ້ອງມາເບິ່ງ ຫາກວ່າຄລິບນີ້ໄດ້ມີປະໂຫຍດເນາະ ຝາກກົດໄລກົດແຊ ກົດຄອມເມັນເດີພີ່ນ້ອງ ຜົມຄົນມັກຕົ້ນໄມ້ ກໍເລີຍວ່າ ໂອ້ຍ ມາເຮັດຄລິບໃຫ້ພີ່ນ້ອງໄດ້ເບິ່ງ ສຳລັບມື້ນີ້ກໍຂໍອຳລາພາຈາກໄວ້ພຽງເທົ່ານີ້ ພົບກັນໃໝ່ໃນຄລິບໜ້າ ບາຍບາຍ.